श्रीमद्भागवत नवम स्कंध पंचदश अध्याय। ऐलर वंशे गाधी जन्म तांक दौहित्र परशुराम। कार्तवीर्य को कले वध पंचदश अध्याय संवाद। श्रीशुकोवाच एबे हो शुण नरनाथ सोमर वंशानुचरित। उर्वशी गर्भे विष्णु तेजे जन्मिला पुरुरवा वीर्ये। सुंदर पणे नाही सम शुण से षड पुत्र नाम। आयुश्रुतायु पुणिरय सत्यायु विजय जे जय। श्रोतायु सुत वसुमान एक नाम रय नंदन। श्रुतंजय शतायु सुत जयर तनय अमित। विजय तनय जे भीम भीमर पुत्र जे कांचन। तासुत होत्रु जन्ह होए तासुत होत्रु जन्हु होए। गंडू से गंगा तोली पिए जन्हुर सुत पुरु नाम। बलाक ताहांक नंदन अजक बलाकर सुत। कुशता ठारु हेला जात बलाक सुत कुश होई। से चारि पुत्र को जन्माए पुत्र को शंभु जे प्रथम। तनय द्वितीय संतान तृतीय वसु नामे ख्यात। कुशनाभ अटे चतुर्थ कुशाम्भु सुत गाधी नाम। अति सुंदर गुण ग्राम ताहार कन्या सत्यवती। ता कथा शुण हनुपते रचिक नामे ब्रह्म ऋषि। कन्या मागिले ताकू आसे देखिण वृद्ध ता शरीर। से गाधी नबरिला वर बोले रचिक मुख चाहे। कन्या लभिलु जेबे तुही होइबु मोर कन्यावर। तु एबे मोर बोल कर सहस्र अश्व मते दिय। चंद्रर प्राय जार देह कर्ण होइब श्याम वर्ण। तेबे मु देवी कन्यादान हेमंत राजन वचने। रचिक वरुण भुवने मिलिब ऋण को मागिले। वरुण सहस्र अश्व देले से अश्व आणी मुनि देले। सत्यवती की विवाह हेले रचिक पत्नी ऋतु काले। विचारी करी मुनि मेले पुत्र कामना करिबेनी। कामना कले चरु घेनी यज्ञ आरंभे पुत्र अर्थे। चरु संचिला वेद मंत्रे शाशु भारी जा अर्थे बेनी। चरु साधिला महामुनि से चरु देई पत्नी हस्ते। रचिक गले स्नान अर्थे जे चरु करिला महात्मा। शुण से चरुर महिमा एक क्षत्रिय विप्र एक। से चरु विपरीत देख सत्यवतीर मुख चाहि। माता बोलई भाव बहि मो चरु तो चरु मोर हस्ते दिय। मुठारे जेबे अछि स्नेह एमंत माता मुखु शुणी। तक्षणे राजार दुलणे आपणा चरु माता हस्ते। देला से माता प्रिय अर्थे चरु भुंजिले बेनी नारी। एबे हो शुण दंडधारी रचिक स्नान सारी जले। गृहे मिलिले रात्र काले मिलिला सत्यवती संगे। प्रचंड तेज तार अंगे निकटे बसी न पारई। बोलई पत्नी मुख चाहे तु घर कर्म किंपा कलु। तो चरु माता हस्ते देलु प्रचंड होई बत सुत। ताते जे कंपिब जगत भ्राता होइब ब्रह्म मुनि। संतोष सम दम घेनी ता शुणी सत्यवती भोले। पड़िला स्वामी पाद तले कहे कपले देई हस्त। प्रचंड नहु मोर सुत
ରଚିକ ପତ୍ନୀର ବଚନେ ଭବିଷ୍ୟ ସୁମରିଲେ ମନେ ବୋଇଲେ ସୁତତ ସୁନ୍ଦର ହେଉ କ୍ଷତ୍ରିୟ ମହାଘର ହେମନ୍ତ ରଚିକ ବଚନେ ପୁତ୍ର ଜନ୍ମିଲା ବିପ୍ରବର୍ଣ୍ଣେ ତାହାର ଯମଦଗ୍ନି ନାମ ତେଜେ ବିରାଜେ ଅଗ୍ନି ସମ ପୁତ୍ର ପ୍ରସବୀ ସତ୍ୟବତୀ ଭଜିଲା ନଦୀଙ୍କର ଗତି ସେ ନଦୀ ରୂପେ ବହିଗଲା କୌଶିକୀ ନାମ ପୁଣ୍ୟ ଜଳା ରେଣୁକା ରେଣୁର ଦୁହିତା ପୁଣ୍ୟ ପବିତ୍ର ଶୁଦ୍ଧ ଚେତା ଅତି ସୁନ୍ଦରୀ ସୁକୁମାରୀ ସେ କନ୍ୟା ଯମଦଗ୍ନି ବରୀ ତା ଗର୍ଭେ ଯମଦଗ୍ନି ବୀର୍ଯେ পুত্রে জন্মিলে বিষ্ণু তেজে বসুমানাদি পুত্র তুলে পরশুরাম উপজিলে সে বাসুদেব অংশে এক হয় হয় রাজা কুলান্তক পরশু দক্ষ করে ধরি কোপে ভুলই বসুন্ধরে যে দুষ্ট ক্ষত্রিয় রাজন ব্রাহ্মণে ন করন্তি মান্য ক্ষত্রিয় গর্বে মত ভ্রমে আবৃত হই রজতমে ত্রিসপ্তবার সে ভ্রমিলা ধরণী ক্ষত্রিহীন কলা ত্রিসপ্ত রাজা পরীক্ষিত বাচ ভূমুনি কহম অগ্রতে দুষ্ট ক্ষত্রিয় এ জগতে ক্ষত্রিয় হই হয় বংশ কিবা বিষ্ণুরে কলে দোষ যে দোষে করে শস্ত্র ধরি নিক্ষত্রি কলে বসুন্ধরে শ্রীশুকবাচ কহন্তে শুক মুনিবর শুণ হে উত্তরা কুমর নামে অর্জুন বীর অংশে জন্মিলা হয় হয় বংশে দত্ত যে নারায়ণ অংশ তাপারে হইলা বিশ্বাস অনেক আরাধনা কলা সে তাকু তো সে বর দেলা তপে সহস্র ভুজ ধরি তেজ সামর্থ্য যশ শিরি অণিমা আদি অষ্ট সিদ্ধি লভিলা অনেক সমৃদ্ধি ভ্রম এতে নিভুবনে প্রচণ্ড যেশনে পবনে দিনে কস্তেরি গণ সঙ্গে দিগ বিজয় কলা রঙ্গে কামিনী সঙ্গে রস ভଳେ রমিলা রে বা নদী জলে বহি জয়ন্তী মালা গଳେ নারীଙ୍କ সঙ্গে জলে খেଳେ জল স্তম্ভিলা ক্রীড়া কাଳେ নদী বাঁধিলা ভুজ বଳେ ভুজ ଉପରେ ভুজ ଦେଲା নদী জଳକୁ ବନ୍ଦୀ କଲା নদী বহিলা ପ୍ରତିଶ୍ରୋତେ বাম দক্ষিণে গ্রাম যেতে পর্বত আদি ঘোর বন স্থল গভীর দেবস্থান প্রলয় প্রায় জল পুরে কামিনী গণে ক্রীড়া করে ଏହି সময়ে দশানন দিগ বিজয় করি মন মহিষ্মতিপুর সমীপে শিবির নেহি তহি স্থাপে জলরে প্লাবিত শিবির দেখি কুপিত দশ শির অর্জুন পাশে সে মিଳିଲା নিন্দিত বাক্যে গাଳି ଦେଲା ତା ଶୁଣି ସହସ୍ର ଅର୍ଜୁନ ହେଳେ ବାନ୍ଧିଲା ଦଶାନନ ମର୍କଟ ପ୍ରାୟ ବାନ୍ଧି କରି ବନ୍ଧନାଗାରେ ଦେଇ ନେଇ ଭରି ଅନେକ ଦିନ ସେ ରଖିଲା ଅବଜ୍ଞା କରି ଛାଡ଼ିଦେଲା ପୁଣି ଅର୍ଜୁନ ଏକ ଦିନେ ମୃଗୟା ଅର୍ଥେ ଗଲା ବନେ ଅନେକ ଅଶ୍ବ ବଳ ଯୁଥେ ରବିର କିରଣେ ତୃଷିତେ ବୁଲନ୍ତେ ଗିରି ଘୋର ବନେ ମିଳିଲା ଯମଦଗ୍ନି ସ୍ଥାନେ ରାଜାଙ୍କୁ ଦେଖି ମୁନି ଜନେ ବସାଇ ସୁବର୍ଣ୍ଣ ଆସନେ ପୂଜିଲେ ନାନା ଉପହାରେ କଳ୍ପିତ ଯଜ୍ଞ ଧେନୁ କ୍ଷୀରେ ସର୍ବ ସୁବର୍ଣ୍ଣମୟ ଚାହିଁ ଯେ କାମେ କାମ ଧେନୁ ଦୁହିଁ ଅଦ୍ଭୁତ ଦେଖି ନୃପମଣି ସଂକୋଚେ ମନେ ମନେ ଗୁଣି ଭୃତ୍ୟକୁ ରାଇ ଆଜ୍ଞା ଦେଲା ଏ ଧେନୁ ନିୟରେ ବୋଇଲା ମୁନିକେ ଅନାଦର କରି ତକ୍ଷଣେ ଗଲା ଦଣ୍ଡଧାରୀ ସେ ଧେନୁ ବଛା ସଙ୍ଗେ ବାନ୍ଧେ ପଥେ ଚଳନ୍ତେ ଧେନୁ କାନ୍ଦେ ରାଜା ଚଳିଲା ନିଜ ଗ୍ରାମ ବନେ ଯେ ଥିଲେ ପରଶୁରାମ ଯଜ୍ଞ ଆହୁତି ଭଙ୍ଗ ଶୁଣି ଗୃହେ ମିଳିଲେ ଭୃଗୁମଣି ବଛା ସହିତେ ଧେନୁ ନେଲା ପିତାଙ୍କୁ ଅନାଦର କଲା ଏକଥା ଶୁଣି କୋପ ଭରେ ତୀକ୍ଷ୍ଣ ପରଶୁ ଧରି କରେ କବଚେ ଆବୋରି ଶରୀର
କାନ୍ଧେ କାର୍ମୁକ ତୀକ୍ଷ୍ଣ ସ୍ୱର ପଛେ ଧାଇଲେ କୋପ ମନେ କୁଞ୍ଜର ଦେଖି ସିଂହ ଜେହ୍ନେ ପଛେ ଗୋଡ଼ାନ୍ତି ପରଶୁରାମ ରାଜା ଦେଖିଲା ଘୋରତମ ପରଶୁ ଦକ୍ଷ କରେ ଧରି ହରିଣ ଚର୍ମ ଦେହେ ଭରି ସୂର୍ଯ୍ୟର ପ୍ରାୟ ତେଜ ଦେହେ କପିଳ ଜଟା ମୁଣ୍ଡେ ବହେ ଦେଖି ପରଶୁରାମ ତେଜ ପଛେ ଚାହିଁଲା ନୃପରାଜ ସୈନ୍ୟକୁ ଚାହିଁ ଆଜ୍ଞା ଦେଲା ଅନେକ ଶସ୍ତ୍ର ପ୍ରହାରିଲା ଅଶ୍ବକୁଞ୍ଜର ସେନା ଯେତେ ଶସ୍ତ୍ର ପେଶନ୍ତି ଅପ୍ରମିତେ ଗଦା ଖଡ଼ଗ ଶକ୍ତିରୁଷ୍ଟି କୋପେ କରନ୍ତି ଶସ୍ତ୍ର ବୃଷ୍ଟି ଯୁଦ୍ଧ କରନ୍ତି କୋପ ମନେ ସମୁଦ୍ରେ ମନ୍ଦର ଯେସନେ ପରଶୁ କୋପରେ ପ୍ରହାରି ଅର୍ଦ୍ଧ ନିମିଷେ ସୈନ୍ୟ ମାରି ଭୁଜ କନ୍ଧର ଉର ଛିଡ଼ି ସର୍ବେ ପଡ଼ିଲେ ଭୂମି ମାଡ଼ି ରୁଧିର ନଦୀ ଉଚ୍ଚେ ବହେ ମାଂସ ଶୁଣିତ ମେଦମୟେ ମଲେ ଖେଉଣି ସପ୍ତଦଶ ସହସ୍ର ବାହୁ ରହେ ଶେଷ ସୈନ୍ୟ ମରଣେ ବହି ମନୁ ଧଇଲା ପଞ୍ଚଶତ ଧନୁ ନାରାଜ ଯୋଚି ପଞ୍ଚଶତେ ରହିଲା ରାମର ଅଗ୍ରତେ ବୃକ୍ଷରୁ ପତ୍ର ଯେହ୍ନେ ଝଡ଼େ ରାମ ଉପରେ ଶସ୍ତ୍ର ପଡ଼େ ଦେଖି ତାହାର ବୀରଗତି ବେଗେ ଧାଇଁଲେ ଭୃଗୁପତି କୁଠାରେ ସହସ୍ରେକ ଭୁଜ ହେଳେ ଛେଡ଼ିଲେ ଭୃଗୁରାଜ ତୀକ୍ଷ୍ଣ କୁଠାରେ ମୁଣ୍ଡ ହାଣି ଭାରା ଉଶ୍ୱାସିଲେ ଧରଣୀ ପିତାମରଣେ ପୁତ୍ରେ ଦେଖି ଭାଜିଲେ ସମର ଉପେକ୍ଷୀ ରାମ ସଂହରି ମହାମନୁ ଅଗ୍ରତେ କରି ଯଜ୍ଞ ଧେନୁ ଆନନ୍ଦ ମନେ ଯଜ୍ଞ ବାଟେ ମିଳିଲେ ସେ ପିତାର ନିକଟେ ସୀତା ସମୀପେ ଧେନୁ ଦେଇ ଚରଣେ ଘଡ଼ ଘାଲି ଶୋଇ ସଙ୍ଗତେ ଘେନି ତିନି ଭ୍ରାତେ ଯୁଦ୍ଧ କରଣ କଥା ଯେତେ କହିଲେ ପିତାର ଅଗ୍ରତେ ତା ଶୁଣି ପିତା ତୋଷ ଚିତେ ବୋଇଲେ ରାମର ଅଗ୍ରତେ ଭପୁତ୍ର ଶୁଣ ଏକ ଚିତେ ହେ ରାମ ରାମ ମହାବାହୁ ଶୁଣ ସୁମନେ ତୋତେ କହୁ ଶୁଭ ଶୁଭ ତୁ ନ ଜାଣି ପାପ ତୁ କଲୁ ରାଜା ହାଣି ସର୍ବଦେବତା ନୃପ ଦେହେ ବସନ୍ତି ସୂର୍ଯ୍ୟ ଜ୍ୟୋତି ପ୍ରାଏ ଆମ୍ଭେ ଯେ ଜାତିରେ ବ୍ରାହ୍ମଣ ସ୍ୱଭାବେ କ୍ଷମା ଆଚରଣ ବ୍ରହ୍ମା ଯେ ସର୍ବଦେବ ଗୁରୁ କ୍ଷମା ପୂରିତ ଯେହ୍ନେ ମେରୁ ତେଣୁ ବସିଲା ସତ୍ୟଲୋକେ ଅଶେଷ ଲକ୍ଷ୍ମୀ ଭୁଞ୍ଜେ ଏକେ କ୍ଷମା ଯାହାର ହୃଦୟ ରହେ ବିଷ୍ଣୁ ବସନ୍ତି ତାର ଦେହେ ଏଣୁ ଯେ ନୃପ ବଧ କରେ ଦୁରି ତୁ କେବେ ହେନ ତରେ ଏବେ ତୁ ତୀର୍ଥ ସେବା କର ତୋଠାରୁ ପାପ ହେବ ଦୂର ଚିତ୍ତେ ଚିନ୍ତିବୁ ନାରାୟଣ ଅନ୍ୟଥା ନାହିଁ ପରିତ୍ରାଣ ବୋଲୋଇ ବିପ୍ର ଜଗନ୍ନାଥ ନବମେ ବଂଶାନୁଚରିତ ପରଶୁରାମର କାହାଣୀ ଯେନର ସ୍ମୃତି ପଥେ ଶୁଣି ନରକ ପଥେ ନାହିଁ ଭ୍ରାନ୍ତି ହେଳେ ସେ ସଂସାରୁ ତରନ୍ତି ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ ସେ ମକରନ୍ଦ ପାନ କରି ହେଳେ ତରିଲେ ବ୍ରଜନାରୀ ସେ ବ୍ରଜନାରୀଙ୍କ ପୟରେ ମନ ମୋ ଥାଉ ନିରନ୍ତରେ ମନ ମୋ ନିରନ୍ତରେ ଥାଉ ହାକୃଷ୍ଣ ବୋଲି ଯିବ ଯାଉ ହାକୃଷ୍ଣ ବୋଲି ଯାଉ ଯିବ ମୋତେ ଉଦ୍ଧାର ବାସୁଦେବ। इति श्रीमद्भागवते महापुराणे परमहंस संहितायां नवम स्कन्धे परशुरामचरितं नाम 15 अध्यायः। जय जगन्नाथ जय जय।